ଥାନା ବାଲା ଆସିଥିଲେ? ହଁ। ଆସିଥିଲେ? ହଁ, ଥାନା ବାବୁ ଗାଡ଼ି ରୋକିଦେଲୁ। ହଁ, ହଁ। ଗାଡ଼ି ରୋକିଦେଲୁ ବାଦେ ଥାନା ବାବୁ ଦେଇଗଲା ଗାଡ଼ି। ହେଲେ ବୁଢ଼ାକେ କୋଉଠି ନେଇଥିଲ? କୋରାପୁଟ ନେଇଥିଲ, ତାପରେ ଜୟପୁର? କୋରାପୁଟ, ଜୟପୁର, ଜୟପୁର ଆଗେ ନେଲା। ଜୟପୁର ଥାନୁ ନାଇଁ କୋରାପୁଟ ନିଆ ବୋଲା, କୋରାପୁଟ ନେଲା। ହଁ। କୋରାପୁଟ 10 ଦିନ ରଖଲା। ହଁ। 10 ଦିନ ରଖି କରି ଘରେ ବାହାରି ଯା। ସିଏ କିଛି ପଇସା ଦେଲାନି? ଅଟୋ 5 ପଇସା ନାଇଁ ବାବୁ। ଅଟୋ 5 ପଇସା ମଲିଆ ନାଇଁ। ଆଜି ଆସିକରି ଆମେ ନଇବା ମରବା ଲୋକେ ଜାନେ ହେଲେ ମିଶା ଗାଡ଼ି ଥିବାଇ ଦେଲୁ ବୋଲି ଆମର ଲୋକ ମୁଣ୍ଡିଆ ମିଶା ମାରତା। କି ଭୂତିକ ନଇଲେ ବେଲେ ଗୋଟେ 5000 କି 2000 ମିଶା ତ ଆମକୁ ପଇସା ଦେତା। ଆଲେ ଆମେ ଏତେ କେତେ ପଇସା ସରାଇ କରି ଭୁଲାଇ ଆଣିଲୁ ବୋଇଲେ। ଗୋଟେ 5 ପଇସା ନାଇଁ, ତାକର ମୁହଁ ନାଇଁ। ଏବେ ତ ହାଡ଼ ଭାଙ୍ଗି ଯାଇଛି ଭିତରେ, ନାଇଁ କି? ଏ ଭିତରେ ଇଟା ଭାଙ୍ଗି ଗଲା ଅଛି। ତ ସେଟାକୁ ତ ରଡ୍ ଫଡ୍ ପକେଇବାକୁ ପଡ଼ିବ। ହଁ, ହଁ। ତ ଆଉ ତମେ ଆଉ କୋଉଠି ପଇସା ଖର୍ଚ୍ଚ କରିପାରିବ? ସେ କିଛି ଦେଲାନି? କିଛି ଦେଲା ନାଇଁ, ଗୋଟେ ଭାଗ ସରାଇଲୁ ବେ। କେତେ କେତେ ପଇସା ସରିଗଲା ବେ, ଏଟା ଭାଙ୍ଗାଇବା ଲାଗି। ଆନ୍ତେ ଦେଲେ ସେ ଜୟପୁର ଥାନା 5000 ଟଙ୍କା ନେଉ ନେଉ ଭାଙ୍ଗଲା କାଜେ ଯାଇନି କରଲା ତ। ନଇଲେ ନାଇଁ। 5000 ଟଙ୍କା ଯାଇନି କରଲା କାଜେ, ଆଉ ଭାଙ୍ଗଲା କାଜେ ଯାଇନି କରଲା ଜୟପୁର। ଜୟପୁରରେ? ଜୟପୁର। ତ ଜୟପୁର ପୁଣି ପଠେଇଦେଲେ କୋରାପୁଟ? କୋରାପୁଟ ପଠାଇଦେଲା। ଜୟପୁର ଥାନା। କେତେ ତାରିଖରେ ହେଇଥିଲା ଏଇଟା? କେତେ ତାରିଖରେ? କେତେ ତାରିଖରେ? କେତେ ତାରିଖରେ ଏଇଟା? କେତେ ଦିନ ହେଲାଣି? କେତେ ତାରିଖ ହେଇଥିଲା? ଏ ମାସେ ହେଇସି। ଗୋଟେ ମାସ? ଗୋଟେ ମାସ ହେଇସି, ଗୋଟେ ମାସ। ମାସ ହେଲାଣି, ଆଉ କିଛି ଦେଖା ଦେଖା ନାଇଁ କିଛି? ନାଇଁ, ଦେଖା ଦର୍ଶନ ନାଇଁ ବାବୁ, ଗୋଟେ ମାସ ହେଇସି ବେ। ବସିଥିବା ଲୋକକୁ ଆସି ଚପି ଦେଲା। କେନ୍ତା କହିବା ସେ, କଣ କରତେ ଭାଙ୍ଗଲା ତ କେସ୍ ତ କରଲା ତ, ହେଁ? ସେ କାଗଜଟା ତମର ପୁଅ ପାଖରେ ଅଛି? ହଁ, ଆମର ପୁଅ ଲଗେ ଏକା ଅଛି ସବୁ କାଗଜ ପତ୍ର। ଆମ ପୁଅ ତ ଭୁଲାଇସି ଅଛି। ସେ କହୁଥିଲା, ତାଙ୍କୁ କହିଲେ ବ୍ରହ୍ମପୁର ନେବା ପାଇଁ, ନାଇଁ କି? ହୁଁ, ବ୍ରହ୍ମପୁର ନେବା ପାଇଁ ନିଆ। ବ୍ରହ୍ମପୁର ଗଲେ ସେଠି ପ୍ଲେଟ୍ ଫ୍ଲେଟ୍ ପକେଇବେ। ହଁ, ପକାଇବା ଯେ ବାବୁ, ଲୋକ ନାଇଁ, କେନ୍ ଜାଗାରେ? ପଇସା ପତ୍ର ତ ଥିବାର ଅଛି। ପଇସା ପତ୍ର ଆଜି ଆମକେ କେନି ମିଲସି ଆଜି ଆମକୁ? ପଇସା ଗୋଟେ ନାଇଁ, ଯେତେ ରହିଲା ପଇସା ପତ୍ର ବୁଢ଼ା ବୁଢ଼ୀକେ ମିଲତେ ରହିଲା, ସେ ପେନସନ୍ ପଇସା କେନି, ଏବେ ତ ନ ମିଲେ, 3 ମାସ ହେଲା ପଇସା ଦେଲା ତ, ଏବେ ତ ନ ମିଲେନି ଆମକେ ଆଜି। ଆଜି ସେ ଏତ୍କି ପଇସା ପତ୍ର କନ୍ତି ଅଛି, ଓଇ ଜାଗା ନେବାର, ବ୍ରହ୍ମପୁର ନେବାର। ଏମିତି ଶୋଇଥାଉଛନ୍ତି, ବହୁତ କଷ୍ଟ ହଉଥିବ। ତ ବସି ପାରେ ନାହିଁ, ଉଠି ପାରେ ନାହିଁ। ତମର ସେ ଜମି କୋଉ ପାଖରେ ଅଛି?